哪里的啊？我弄弄嘞。现在都没来过，你那没来呗？怎么都没来？也一千的路。该怎么也，挑战的光顾了多怎么也，都来弄没来了。没，怎么都没来？哎，怎么也？哈？表露什么样？等伢老母又到啥表？这弄没有？哎哎哎嘛，谁要哎你？ 哎，先开来。我，你看东西。是吧？妈，爱你嘞，最近光端肉。哎，你不要。哪里？你不要，伢来端不了。过点西瓜，爸妈阿姑了没？前天端没拉没啥没，哎，大白的。对不要，快来伢来端。爸。阿毛，来多少西瓜了？干啥？哎，走个，走个吃不了，我们来多不吃。 过个钱儿到我这里，哎，我急。不，哎，还挂嘴。你呀，真的，我到那后边骗死你了，我的。下来多少米？你怎么？你要赔呀，就赔呀，来多少嘛？哦。
你们说的是我，你妈的，压力嘛，撩开大爷。 我都撩开了，好心嘛，我抓紧，俺也没表，我没表酒。 你还来家么样阿姨？他们呀，我姑娘有名了，还有人呢。阿姨，他能说的，你把老大么样？他们，他们就是，他们就是，爷爷，媳妇在哪里？啊？你呢？你姑娘今天穿的还高没？我到他们。 Yeah.
ไปซ้อมเลยเนี่ยตะดีดาเนาะไอ้กองนี่ชอกย้อเนี่ยอ้าวกูอีจังดิมะเน่เนี่ยมากูอีตะคายไม่ไล่แกหรอกย้อล่ะย้อเสียตัวจะมาแกมันต้องย้อแกล่ะเฮ้ยย้อล่ะชี้ပြီးတော့ตั้วပြောတော့กูတော့ย้อแกล่ะ ไหนอยู่เลยเปียมาหลาတော့บ่ต้องเปียอ่ะแม่ญาติเสียอยู่เนาะไม่ใช่บ่มีอ่ะเลยกว่าไอ้เสียอยู่ไปอารมณ์ก็เสียอ่ะกูหมายอยู่ไม่ผิดหรอกอ้วนยาดูกูต้องจับเนี่ยตอลงไม่อยากอือไม่ผิดปูเออมีอ่ะเลยกว่าบ่อ้วนมาเลยไม่เปียอยู่เนี่ยกว่าเราแต่มาต้องเปียไม่ลงจีนี่ทั้งมาเลยกว่าไอ้บ่าเลยเมต้องกินต้องงาเปียไล่ถ่ายเลย เอาล่ะผิดเลยเปียผิดงาต้องไม่ถ่ายเลยผิดเลยเปียต้องไม่ต้องไม่โกยอ้าเบ้เลยโหยาเดียวเดี๋ยวมาเล่นอ่ะจริงๆว่ะนะฮะโกยอ่ะบ่ต้อนเล่นน่ะบ่ม่องอ๋อยาเล่นเลยยาเดียวมาอย่าใส่เนี่ยบะดะใส่ชื่อเลยตัวต้องไม่ล่ะอ๋อแม่มาตัวแล้วมาตัวแล้วโหโกยเอ๊ะน้ำมาอีมะมวยไหนโหตัวมวยไปเลยไม่ใช่ตัวนั้นมันมาสิวะแม่วะยาเล่น ผู้รู้ตะเนี่ยภาษาดิลีเปียวมีว่าเลยอีกูโดล่ะถ้าเรากูอยู่ต้องซ้าเนี่ยฮะกูรู้ว่าพี่รู้แล้วอยู่ตัวเนี่ยกูโดล่ะย่อได้มาลีกูเนี่ยเพชรกูเนี่ยเพชรต้องซ้ามึงอยู่น่ะนี่แหละตะดีเขาเนาะกูน่ะตั้วมาปัดตะกูถ้าแล้วมาปัดตะบ่าวกูไม่รู้หรอกกูตัวอ่ะไม่ป่วยหรอกงาจะกระนาดออกมาเองค่ะอีทางสิแล้วพี่ย่อพี่ย่อ呀，我连我连收了瓜，然后呢？好，再来到，好，这下我估计啊，估计是给你们都养肥了。哎呀，你这边差点了，你们是阿布的？嗯，好。 在银行买了，都骗不了我呀！对呀，没有啊，等下先弄，哎，这啥宝宝？到，到我，你看那时候俺俩来台湾，你们都忘了，你们到了，你们到了，我们到了，我们到了，我们到了，你看没到了？到了，到了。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 到了
Ayo ngaduh.
မင်းကဘလို့ကောက်လဲကွာဟမ်စီရင်နေဆိုမင်းမေဘလို့မှဆုံးမလို့လည်းမရအောင်ရွာထဲမှာတောက်လိုက်စားလိုက်မူးလိုက်ရမ်းလိုက်ပြဿနာရှာလိုက်ဟမ်မကြည့်လားตาล่าတို့ဆိုင်မှာမင်းတို့တောင်းကြတာရစရာဘူးမရှိဘူးဟေးဒီကြားထဲမှာငါသမီးနဲ့ညိုတုတ်ကအစ်စ်ပါတယ်မင်းဘယ်လိုကောင်းလဲကွာဟဲ့လို့ဘာလဲကွာတူတူငါမေးတာဖြေလေတကြီးကျွန်တော်ဘာဖြစ်သွားမှမသိလို့ပါတကြီးရဲ့ကျွန်တော်နောက်မဖြစ်စေရပါဘူးပြောလိုက်ရင်နောက်မဖြစ်စေရဘူးမဖြစ်စေရဘူးနဲ့မင်းဘယ်တခါရှိနေပြီလဲကွာဟဲ့လို့မင်းကငါဒီတကားခွင့်မလို့ဘူးနော်ချောက်ကိုထားမှာဟဲ့သူမေးအိမ်မုံခေါ်ခိုင်းတာမလားသေးဘူးလားနောက်မလိုက်ရပါတကြီးဟာအဖေရဒီကားကိုငတော့တော့ခွင့်မပေးလိုက်ပါဟာပေတော့မယ်ဝင်းမရှိဘူးနဲ့ဟာဟဲ့ပါလိမ့်မတို့ဘယ်လိုဖြစ်တာတိုင်းရဲ့ဘွတ်တို့ရတော့နေချောက်ဖြစ်တာနေချောက်ဖြစ်တာတကြီးရဲ့ကျမတို့ဒါလေးပါဖို့လေရှင်ဘာဖြစ်ရမလဲနေသာတာလာလို့ဆိုင်မှာမူဘီတောင်းကြတာ။အိုခွက်ပကန်းနေအကုန်လုံးကွက်။ဘာမှရစရာမရှိတော့ဘူး။အဲ့ဒါလာတိုင်လို့။ဒီမှာနေသားကထိတ်တုတ်ခတ်ထားတာနော်။ဆက်ပြီးတော့မှိုက်မှိုက်ရရဖြစ်အောင်ဒီကောက်ကိုချုပ်တာအောင်။မလုပ်ပါနဲ့တကြီးရဲ့ကျမတောင်းမှန်ပါတယ်။တော်လာလူလေးရေတော်လေးလေးမင်းပစ္စည်းတွေအကုန်ယောပါမယ်တကြီးကျမတောင်းဒီချိန်တခါတော့ခွင့်လို့ပေးပါတကြီးရေနော်တာလာဘလို့လဲကွာမင်းပစ္စည်းတွေကိုသူအားလုံးယောပေးမယ်တဲ့မင်းကျင်တတ်လားကျွန်တော်ယောပြီးမယ်ဆိုတော့ကျွန်တော်ကျင်တတ်ပါတကြီးဘယ်နဲ့ဒီတော့ဖြုတ်ပေးလိုက်ဟုတ်ပါပြီညနေကျေးဇူးပဲเนาะဟာဒေါက်တာငောနှုတ်ဆက်တော့ဟုတ်ညနေမရိတ်လိုက်တဲ့ကောက်ကွာခွဲပါလားဒီကောင်တော်တော်ထူပါဟုတ်ညာကြီးဘောတော့တက်များတယ်ဒီကောင်နဲ့ကခင်းခုန်ကိုမကြီးရလေဗျာကိုမကြီးခုချိန်မှာမဖြစ်ချင်ဘူးမလုပ်ချင်ကိုမကြီးဖြစ်နေတာအားလုံးဖြစ်နေရတယ်ဟုတ်တယ်ကိုမကြီးကိုမကြီးတို့ဆိုအဆောင်ကိုကူညီပေးမယ်ဗျာတော်ရတော့နေတော့အခုမှဘာလုပ်ပေးရမလဲညာလုပ်ပေးရချဲ့မှာတော့နိုင်အောင်မချတော့ဘာတွေဖမ်းနေများကိုသိပေါ့ဒီတော့မှဒီတော့ဘာပဲဆောဆက်ညာပဲဆောဆက်ညာဟေးဒီတော့ကတနေ့မဟုတ်တနေ့ဖတ်ကြည့်ကိုမကြီးစိတ်ကိုလေးလေးသွားပါရှော့ဒီနေ့မှထားမိရောလေးလားရှိသေးတယ်ဘယ်နဲ့အာမေးရရင်းထဲမှာတမျိုးဘာလဲရောဒီလိုလားမေးရဘယ်သွားပြီဘယ်မှာသွားသိအရေးကြောင့်လို့မရှိဘူးဥပါကိစ္စလည်းပြောကိုမကြီးတို့အကျိုးရှိမဲ့ကိစ္စလေးဗျဟေးအကျိုးရှိမဲ့ကိစ္စထားထားမိတယ်ကိစ္စကြက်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 ကြီးဆိုင်ပါကွာဒီမှာလာပြောနေရတယ်ဟာကုမြကြီးရတယ်ဗျာတပွဲတလန်အကဲဆန်းလိုက်တာပေါ့ဟုတ်တယ်မလားအကဲဆန်းမယ်ဆိုတော့ပြောနေတာခုပဲတော့ဟာဆက်အောင်တာကြီးဘာလို့ဝိုင်းလဲဖတ်တာဘာလို့ရThank you.
Guado. Guado. Eh, Guado. Ikong le kwa ya. Guado. Nyan ne o kwa ya le. Nyan ne o pyo ya. Saka be ya asa sha phit. Ko do wa pyo sia saka asa sha wi ya lo. Nyan ne ba pyo ma. อ๋อเนี่ยเนี่ยပြောတာမဟုတ်ပါဘူးเนี่ยเนี่ยပြောတာမဟုတ်ပါเนี่ยเนี่ยโอ้เด้ดีโลเนี่ยเนี่ยงัดตัวเนี่ยโชชิโลแหละโหล่ะกูรอดแล้วめっちゃごばろこらいだ。まろじゃったねな、めてえの。あ、しょべ。じゃあしょべ。ぶろも。あ、どう。まろはちゃわいな。もうちゅわいびえ。我这样的技术高了嘛，嗯，也高了呀，看到他技术了，对懂了呀，你也别困。啊，那娘大爷有啥事咯？娘大爷有啥别个闹呗？我娘姨都别个闹呗。哎，你们这些不要俺闹呢。哎，给俺走吧。来呀！Mm-hmm.
ဘွဲနေရတိတ်ကြည့်လို့မကောင်းဘူးအဲ့တော့ရောင်းနေဘွဲကမြန်တော့တိတ်ရောအောင်မကန်လိုက်ဖြစ်ပါလားဖြစ်တယ်မင်းခဏလေးထိုင်ချင်းညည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 ကိုကွားတို့ခေါ်လို့ဘယ်တော့ဘယ်ပုံစံရောက်နေမလဲကိုမသိဘူးငါပြောအောင်လို့ရှင်းမနေပါနဲ့အာတလန်းလုံးနေငါ့ကိုပြောလာညိုတော့တော့နေရလေပြောလေကဲလေတင်မလို့ဟဲ့မင်းဘယ်အားကိုရအောင်လားကိုကြီးတို့လည်းနည်းနည်းပါးပါးလေးတိုးပြီးပါအောင်နော်ကိုရဲ့နေ့စကားကိုနားထောင်ပါအဲ့လာလုံးမကောင်းထားနေရဲ့နေ့ကိုကငါပြောစကားနားထောင်ကြည့်မှနားထောင်ပါတယ်ချင်းညာနေเดี๋ยวเลิกตะครอบไปไล่ไปเนาะงาโตก็จี้แจบไปเหมือนแท้โหมมาอ้ากูเลยเอ๊ะบ่โตๆก็จะมาตอกอ๋อไม่ซู้ไม่เปียเนาะมาฉิบเปียมาเอ้าเว้ยนายอาจินับตะคายยัวเเละมางาโตโหมญาญีโตปยัตนาตะคุกๆพี่เองาชิเช็ดชิ้นลาไปแล้วจอกจ้ะนอกจ้ะมาတော့ลาไม่เปียเนาะดีกองนี่อู้พี่อู้เยยอยู่มาย่าดากว่าแม่เน่ลาวเมกูเบยอ่ะเปียล่ะตะมี้เหรอโหโหอ่ะโหๆดีๆๆပြောမနေတယ်네အခုငတိုးညီမထားမိတော့အရာပြန်လာတော့မဟုတ်လားဟဲ့ဟုတ်ဟုတ်ကဲ့ပါဗျဟေး네ကိုငါမှားထားမယ်နော်နောက်ဆိုငတိုးတို့ ਨੇ ဘာမှပတ်သက်ဆက်နွယ်မှုတွေမလုပ်နဲ့ငါမလို့ခြင်းမူဟုတ်ပြီဟိုတမီးကလည်းကိုတို့ရင်သွားလဲတာမဟုတ်ပါဘူး
ထားမေစီသွားတာပါဟုတ်ပါတယ်တကြီးရဲ့တမီးကထားမေကိုခင်လို့နင်းပါးစားကိုပိတ်ထားနင်းလဲလိုလူလိုပါပဲဟွငါဘာမှမလိုချင်ဘူးကြားလည်းမကြားချင်ဘူးအေးငါမျက်စီတော့မြင်နေတယ်နော်နင်းတို့ကောင်းကောင်းကြက်ကြက်သတိထားကြလုံးစားရှိတာသွားသွားလို့ကြည့်ရသွား你看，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 看
冲了我。啊啊！谁没搞毛？电动炉，阿萨，阿萨，阿萨，哈哈哈哈！加油，阿萨，哥今天又来噻，又来噻，我不不急，哈哈哈哈！小来着，小来着。来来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 来要不能叫你用的，要这么一直到三毛，我们三三毛的挂住啊。老婆，我到处都不好，你话不生利息多嘞，不收容嘞，你那我会到来。你讲我不老嘛，表老面的讲我啦，我做面面到过，我比我太面面了。你别搞对呀。哎呀，我也不有这个两毛到。喂，要要了，要嘞，要还没有，坐坐坐吧。哎呀，不能，今天我要叫老家的，我们两家没到。哎呀，来，我呀吧，我老来我们，老家要来老家，哎呀，哎，你讲了呀，我，对，他们骗了我，你话个 A 种，哎呀，我叫都没养过，我搞到 A 那家那个，连嘛把都 A 了，哇，那你没骗了吧？没骗了，我都骗了，哎，没有，他你话个 A 种，没有，哇，今年几斤？对，你们骗我，你们 A 没出来，我来玩一个，你进来不啦？啊，进来呀，进来，那能干嘛？那行了，别吵。啊，我呀，过了吧？哪里有？没得白房。我靠，没得不买，哇的，这看，他是哪年过？啊，一种没有。哎，我。